ལ་དྭགས་སི་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་ཉེ་ཞ་ཚང་མའི་སྤྱན་ལམ་མ་དེ་རིང་ང་སྐྱོ་མོ་གནས་ལུགས་ཤིག་གནས་ཚུལ་ཅིག་ཁུར་ཏེ་མཇལ་ཏེ། མི་མང་ལྷན་རྒྱས་ཚང་མ་མཁྱེན་མཁྱེན་པ་ནོག། བུད་ཁན་ནི་ཞག་ཁ་ཅིག་ནེ་ཕར་ལ་དམིགས་བསལ་ལི་སོ་ཤལ་མི་ཌི་ཡ་ནང་མོ་བཱઈལ་གུན་བརྒྱུད་དེ་ཏེ་ནེ་ BJP གླེ་སི་ཊེཊ་པྲེ་སི་ཌེནཊ་ནི་ཕྱོགས་ནེ་བྱང་ཐང་ལ་ལོག་གི་མན་ཡུལ་ལྗོངས་སི་ནང་ང་གསུང་བཤད་དེ་ཅིག་གི་སྐབས་ལ་ཏེ་ནེ་མ་ལ་དྭགས་ལ་མི་མཐུན་ཅེས་སི་བརྗོད་བྱ་རིགས་སྤེལ་ཁན་ན་བོ་ལ་གཟིགས་ཏེ་དེ་རིང་ང་ཅག་གཅིག་པོ་མན་པ་སོ་ཤལ་མི་ཌི་ཡ་ནང་མ་མང་པོ་སྐྱོན་བརྗོད་མཛད་དེ་ནི་ནོག། སྐྱོད་པ་སང་ཏེ་བརྗོད་བྱའོ་གར་བརྗོད་བྱའོ་ཆོས་སྡེ་ཡ་ཆོས་བརྒྱུད་གུན་ནི་སྐོར་ཨིན་པིན། ཏེ་བོ་ལ་རྫོང་ངི་ཀོང་རེས་མ་ཚད་ལ་དྭགས་སི་ཀོང་རེས་སི་ཕྱོགས་ནེ་དེ་རིང་ཉེ་ཞ་བརྒྱུད་དེ་མ་ཧྲན་ཏེ་དམག་འདེབས་ཅོ་མ་ཧྲན་ཏེ་དམག་འདེབས་ཅོ་ལེ། ཅི་ཡ་ཞུ་ན་ཨི་ཙོགས་བརྗོད་བྱ་རེ་དེ་རིང་ཚག་པ་རང་དབང་རང་བཙན་སོང་པ་ན་ལ་དྭགས་སི་ཧྲི་དེ་ནང་ང་ཨི་ཙོགས་བརྗོད་བྱ་རེ་ཉེ་ཞའང་མ་གཟིགས་ས་འགྲོ་ང་ཞའང་མ་མཐོང་། གཞན་བུད་ཁན་ནི་ཟླ་གུན་ནི་ནང་ཞག་གུན་ནི་ནང་གཟིགས་ན་ཨི་ཙོགས་གནས་སྐབས་རེ་ཨིན་ན་ཙོགས་གནས་སྐབས་རེ་དང་ཨུ་ཏར་པར་དེ་སི་ནང་ཨི་ལེག་ཤན་རེ་ཆ་ཙ་ན་ཏེ་ནེ་ཆོས་སི་སྐོར་ཏེ་ཙོགས་སྤེ་ར་མ་མང་པོ་ཡོང་འདུག་པིན། ཨིན་ནའང་ལ་དྭགས་སི་ཡང་ཆ་མེད་པིན། ཏེ་ནེ་ཏེ་དེ་རིང་ལ་དྭགས་སི་ཡང་ཏེ་ཙོགས་སི་ང་ཏི་ཆོས་སྡེ་གུན་ནི་ཆོས་བརྒྱུད་གུན་ནི་སྐོར་ཆོས་ལུགས་གུན་ནི་སྐོར་གུན་ཧྲི་དེ་ཡང་རྩི་ཡ་ན་ཏེ་ནེ་ཏེ་བོ་ལ་ཐག་བཅད་དེ་བཟོད་སྲན་མེད་ཁན་ནི་ང་ཏང་དམག་འདེབས་མཛད་དགོས་ཤ་ནོག། ཡོང་ཅེས་ཅན་ནི་ཏེ་ཙོགས་ཀ་ཏུས་སི་ནང་ཡང་ཨི་ཙོགས་མང་པོ་ཡོང་བ་ན་ཐག་བཅད་དེ་ང་ཞེས་བཟོད་པ་སྒོམ་ཅེས་མེན། མ་ཆེན་མོ་ན་ཆེན་མོ་སྐད་གལ་ཁ་ཆེན་ང་ཅེ་ལེ། དེ་རིང་ངི་ཚོད་པོ་གཞན་ཨི་དང་ཨི་ཁོང་ངི་གསུང་བཤད་པོ་ང་ཅག་ཏ་རིག་གི་ཕེབ་རུ་ཝ་རི་ཏ་རིག་གི་16གི་ཞག་ང་ཞ་མཐོང་། ཨིན་ནའང་ཏེ་བོ་ང་ཞ་རང་གཅིག་གཉིས་ལ་མཐོང་བ་ཅིག་ཡུ་མ་ཆོས་ན་འབྲེལ་བའི་ནོག། ལ་དྭགས་སི་སྤྱི་ཚོགས་ན་འབྲེལ་བའི་སྤེ་ར་ཨིན་ནོག། ཏེ་བོ་ང་ཏང་འུ་ཡེག་མང་པོ་མི་ཅོ། ཀ་བོ་བཞག་སྟེ་སྤྱི་ཚོགས་སི་ནང་ཨི་ཀ་འགྲིག་མི་ལངས་ས་བསམ་སྟེ་ང་ཅག་ཅུབ་ཅ་དང་འདུག་སོང་། ཨིན་ནའང་བུད་ཁན་ནི་ཞག་གཉིས་སི་ནང་ཏེ་བོ་ག་ཟུག་ཞིག་ཆ་ནའང་མེན་སི་ཊ੍ರೀམ་སོ་ཤལ་མི་ཌི་ཡ་ཡོང་ང་ཅིག་ཏེ་ནེ་ཨིའུ་ཙོགས་མ་ཟེར་ན་ཏུས་ཏུས་སི་ཀ་ཨིའུ་ལ་ང་ཏང་དམག་འདེབས་མ་ཅོ་ན་ང་ཞ་ཏེ་བོ་མཐོང་བ་རག། ཡོང་ཅེས་ཅན་ནི་ཏུས་སི་ནང་ཨིའུ་མང་ང་ན་མང་ང་ཅོ་ཅེས་སི་བརྩོན་འགྲུས་ཙོགས་མཐོང་འདུག་ང་ཞ། ཅི་ཡ་ཞུ་ན་ཨི་ཙོགས་སུ་རི་སི་པོན་སི་བལ་མི་ཞིག་ཨིན་ལེ། ཨི་ཙོགས་གོ་ས་ཆེན་མོ་ཞིག་ག་འདུག་སེ་ངའི་བསམ་པའི་ནང་ཧང་སྤ་བིང་ཁན་ཙོགས་ཤིག་ཚོར་ར་མི་རག། ཅི་ཟེར་ཅི་ཟེར་ད་བིང་ང་ཧྲིད་ཅེ་ནོག། ཏེ་མ་ནེ་ཨིའུ་སོ་ཅི་བསམ་ཅེས་ཟ་ཟི་ཞིག་ཨིན་ན་ཏེ་རེ་དེ་རིང་ང་ཏང་ཆོས་སི་སྐོར་ལ་བཤད་དེན་ཆོས་སི་བརྒྱུད་པའི་སྐོར་ལ་ཆོས་སི་སྡེ་སྐོར་ལ་ཆོས་ལུགས་སི་སྐོར་ལ་བཤད་ན་ང་ཏང་ཚང་མ་བཟང་བཟང་ང་ཆ་ཅེས་མེན་ནོག། དུ་ཤ་སི་སྐབས་སོབ་ཅེས་མེན་ནོག། ང་ཏང་ཚང་མ་བཟང་བཟང་ང་ཆ་ན་བདེན་པའི་སྤེ་ར་ནོག། ནང་ཚང་ཅིག་ཞིག་ག་ན་ཏེ་ཕན་ཐོགས་པོ་གཞན་མ་ནན་ཅ་ནོག། ཕི་ལོག་པའི་ནན་ཅ་ནོག། དེ་རིང་ལ་དྭགས་སི་ནང་ཨི་ཙོགས་དགྲ་ཧི་ལིང་རེ་ལངས་སེ་སྤྱི་ཚོགས་སི་ག་ཟུག་མཐུན་འབྲེལ་བདེ་མེད་ག་ཟུག་ཧྲིད་ཅིག་ཟབ་མེད། ཞིང་གཤེགས་དམ་པ་རྒྱལ་སྲས་བ་ཀུ་ལ་རིན་པོ་ཆེ་ནེ་ཕར་ལ་ལུ་གུ་རྒྱུད་ལ་དེ་རིང་ཚུགས་པ་ཡོངས་པིན། ཏེ་ནང་ང་སྐྱོན་ཁྱོང་ཅེས་སི་བརྩོན་འགྲུས་ཅོས་སེ་ང་ཏི་ནང་ང་པོ་ཙོ་པོ་ཙོ་བེ་ཡ་ན་ཏེ་ནེ་ཐག་བཅད་དེ་ཕི་ལོག་པའི་འཇིགས་པ་མང་ཡོང་ཅ་རུང་ང་ཏང་། ཏེ་ཕི་མི་མང་ལྷན་རྒྱས་ཏེ་བོ་ཞུ་ཅ་ཨིན། ཨི་ཙོགས་སྐྱོ་མོ་གནས་ལུགས་གུན་ནི་ཀ་མི་མང་ལྷན་རྒྱས་སང་སང་ཐུགས་བསམ་རྒྱ་ལ་སལ་དགོས་ཤ་ཁག་ཅན་ཨིན་ནོག། ཐུགས་བསམ་སལ་ལེ་ཨི་ཙོགས་འུ་ཡེ་ནང་མ་སྐྱོད་ད་ལ་དྭགས་སི་གཅིག་སྒྲིལ་ལ་དྭགས་སི་ཕྱི་ནང་མཐུན་འབྲེལ་ལ་དྭགས་སི་ཆོས་སྡེ་ན་ཆོས་བརྒྱུད་ཚང་མའི་མཐུན་འབྲེལ་བོ་སྔར་ནང་བཞིན་མ་ཞིག་པ་སྐལ་པ་ནམ་གནས་བར་དུ་ང་ཏང་ཨིའུ་བརྟན་པོ་ལུས་བཅུག་ཅེས་པོ་ཡོང་ཅེས་ཅན་ནི་བརྒྱུད་འཛིན་ཚགས་པ་འཕྲོད་བཅུག་ཅེས་པོ་ང་ཏང་ཚང་མའི་ཀ་དེ་རིང་ཁག་མ་ཆེན་མོ་ཕོགས་ཏེ་ནོག། སྐྱོད་པ་སང་དེ་རིང་ཡང་ལན་ཅིག་ཟེར་རད། ཉེ་ཞ་BJP པྲེ་སི་ཌེནཊ་སྐུ་མདུན་ནི་ཨིའུ་ལ་དང་སོ་ཤལ་མི་ཌི་ཡ་བརྒྱུད་དེ་ཏེ་བོ་ལ་ངའི་ཕྱོགས་ནེ་ཨི་ཟུག་སོང་ཟེར་ཁན་ཅིག་ཙོགས་ཤིག་ཁོང་ངི་ས་ཆ་ཅིག་ཙོགས་ཤིག་ཅོས་ཏེ་འདུག། ཨིན་ནའང་ཏེ་བོ་ཨི་ཚིན་སྤེག་མི་རུག། ཉེ་རང་ཁ་ལྟོ་རེ་ཅི་ཨིན་གསུམ་མིན་གསུམ་མི་ཞལ་ཏ་སལ་ལེ་ཏེ་ཀ་ལ་དྭགས་པ་ཚང་མའི་ཀ་ན་མ་ཕི་ཟུམ་དགོས་ཤ་རུག། ཨི་ཙོགས་ཞལ་ཏ་སལ་ན། ཁ་བའོ་ན་ཙམ་ཐར་རྒྱལ་ཙམ་གཏམ་ཚར་རྒྱལ་བིང་སེ་ལ་དྭགས་འཁྲུག་ཤ་སི་ཞལ་ཏ་སལ་དགོས་ཤ་མི་རུག། སྐྱོད་པ་སང་ཡང་ལན་ཅིག་ང་ཞེ་ཐུགས་རྗེ་མཛད་དེ་མི་མང་ལྷན་རྒྱས་ལ་ཞུ་ཨིན་གྱི་ཨི་ཙོགས་ཞལ་ཏའི་ནང་མ་ཆ་ང་ཏང་ཆོས་ལུགས་ཚང་མ་གཅིག་སྒྲིལ་ཆོས་སྡེ་ཚང་མ་གཅིག་སྒྲིལ་སྔར་ནང་བཞིན་སྐལ་པ་ནམ་གནས་ཚུགས་པ་ལུས་ཤེས་སི་ང་ཞེ་སྨོན་ལམ་ནེ་ཨམ་བོ་ཉེ་ཞ་ཚང་མ་ཨི་ཀ་ཕེབས་ཤེས་ལ་ཐུགས་རྗེ་ཆེ། ཇུ་ལེ། བཀའ་དྲིན་ཆེ།